আলো এ রাহুল, আলো ये ବୁଢା ବାପଟାକୁ ପୁରା ଭୁଲିଗଲୁ ନା? ଆରେ ଏଡି ଟିକିଟିଏ ହେଇଥିଲୁ ତୋ ମା ଚାଲିଗଲାର ପାରିକୁ। କେଡ଼େ ଦୁଃଖ କଷ୍ଟରେ ତତେ ମନ ପାଇଛି। ତୋର ଘରେ ବାସନ ମାଜିଛି, ଲୁଗାପଟା ସଫା କରିଛି, ନିଜେ ଚିରା ପିନ୍ଧି ତତେ ଭଲ ପିନ୍ଧେଇଛି। আরে চাকরিটি করেইলি হেলে আজি কহুଛୁ বাপা তুমি ঘরু বাহারি যাও। বার কোবা আরে রাহুল তু জানিছু গাঁ সে সামনে বুড়া বড় গছটাকে কেবে দেখিছু? আরে সে বড় গছর ওহଳି ଥିବା ଓହଳ ଗୁଡାକ କେବେ ଦେଖିଛୁ? ସେ ଗଛ ସେ ଓହଳ ଗୁଡା କରିଥାଏ, ବୁଢା ହେଇଗଲେ ସେ ଗଛଟାକୁ ସେ ସାହାରା ଦେବ। तू सही बड़े सहारा ही तो थी। हेला आज कहूँ बाबा तुमर आवश्यकता नहीं, तुम्हें घर चली जाओ। बार पो बाह बाह कि पो जन्म कलु बाह तो कहा जिते बापाए निज सज करे निज पाई चुई बोधे बलिदान रक्त पाई। हसुची केवल कांदिबा पाई, हसुची केवल कांदिबा